ཟངས་དཀར་ཊི་བི་ནིའུ་ཛི་གཟིགས་མཁན་ལྷན་རྒྱས་ཚང་མ་ལ་ཡང་བསྐྱར་ཇུ་ལེ། དེ་ནས་ང་ཅི་ཅེ་ནལ་བརྒྱུད་དེ་དག་ས་ཚུགས་པ་ང་ཅི་བརྩོན་འགྲུས་འབད་ཡོད་འདུག། ང་ཏི་ཟངས་དཀར་ལ་མི་མང་ཚང་མས་ཅི་དཀའ་ལས་བར་དོ་རིགས་འདུག། དེ་ཚང་མ་ང་ཅི་གྱེན་ནས་གྱེན་ལ་ཁྱེར་ཐུབ་ཅེས་སི་ང་ཅི་བརྩོན་འགྲུས་འབད་ཡོད། དེ་ནས་དེ་ན་ཙོགས་ལ་དེ་ནས་ང་ཅག་ཟངས་ལེ་ཡུལ་ལ་ཡོང་སྟེ་དེ་ནས་ཟངས་ལེ་མི་མང་སྐོར་ལ་ཙམ་ཞིག་ཁོང་པའི་དཀའ་ལས་བར་དོ་འདུག། དེ་ཚང་མ་མངོན་བཅུག་ཅེས་སི་ང་ཅི་དག་ས་བརྩོན་འགྲུས་འབད་ཡོད། དེ་ནས་དེ་རིང་ང་ཅག་ཟངས་ལེ་ཨི་སའིཌ་ལ་དག་ས་གི་རིབ་ལེ་བར་མ་མང་པོ་ཞིག་འདུག་སྟེ་ཡོད་དེ་ནོག། དེ་ནས་དེ་ཀ་ཁེ་ན་ཁོང་པའི་ཕྱོགས་ནས་མ་གན་ད་གི་མ་མང་པོ་ཕེ་ལེ་ཅོས་ཏེ་ཟངས་ལེ་པའི་མི་མང་ཚང་མ་དུད་འགྲོ་བ་ལང་མ་མང་པོ་ཅིག་ཤི་ཟེར་ཏེ་ཁོང་པའི་ཕྱོགས་ནས་མ་པྲོབ་ལེམ་མ་མང་པོ་ཞིག་ཡོད་དེ་ནོག། ཁོང་པའི་ཤི་ཀ་ལ་ཡོད་དེ་ནོག། དེ་ནས་ཨི་ཤི་ཀ་གུན་ནི་ཀ་ཟུག་ཅིག་འདུག། དེ་ཀ་ཀ་ཟུག་ཙམ་ཞིག་ཁོང་པ་ནོག་སན་སོང་དོ། ཡང་ཙམ་ཞིག་དེ་ཀ་གན་ད་གི་ཕེ་ལེ་ཅོ་དོ་ཏོ་ཁེ་ན་ང་ཅི་ཟངས་ལེ་མི་མང་བརྒྱུད་དེ་ཉེ་ཞ་ཚུགས་པ་འཕྲོད་བཅུག་ཅེས་སི་ང་ཅི་བརྩོན་འགྲུས་ཡིན། དེ་ནས་དེ་སྐོར་ལ་ཞུ་ཅེས་ཕི་ཡ་ཨེ་ཀ་ང་ཅག་མཉམ་པོ་ཨ་ཞང་ལེ་སྐྱོད་དིན། དེ་ནས་ཨ་ཞང་ལེ་དག་ས་ཉེ་རང་ལ་བ་ལང་མ་མང་པོ་ཅིག་ཤི་ཟེར་ཏེ་ཉེ་རང་ལ་ནོག་སན་མ་མང་པོ་ཅིག་སོང་ཟེར་ཏེ་དག་ས་ཉེ་རང་མོལ་ལ་དྲག་པས། དེ་ནས་ཏོ་ཁེ་ན་ཀ་ཟུག་ཤི་ཀ་སོང་དེ་སྐོར་ལ་ཨ་ཞང་ལེ་ཅི་མོལ་ལེ། ནོ་ལེ་ཇུ་ལེ། དག་ས་ཚུགས་པ་བ་ལང་ཚང་མ་ཨེ་དུད་འགྲོ་ང་ཅི་འཚོ་ས་ཡིན་དེ་ཇ་ག་ག་ཡ། དེ་ང་རང་རང་ལ་གསུམ་ཤི། དེ་ཡང་ཚང་མ་ལ་མང་པོ་ཤི། དེ་ཟན་ལ་ཐུ་ལ་དེ་ཚང་མ་དང་ཁོ་པའི་བོར་བ་བདེ་མོ་ཅིག་མ་བཀྲུས་ལ་མ་བཀབ་པའི་འདུག་ཉེ་ན་ལེ། ཏོ་ཚོ་མ་བཀབ་པ་ཅང་ན་ཚ་ཅིག་ཅོ་མཁན་ཅིག་མ་འོང་། ང་རང་རང་གསུམ་ཡོད་པ་ད་ཅི་ཅིག་མ་ནི་མེད་དེ་ཡ་ལ། ཅི་ཅིག་མ་ནི་ཏོ་ནི་ནང་ལ་ཧར་དེ་བོར་དེ་ནོ་ལེ། དེ་མ་ནི་རྒྱབ་ཉན་ན་མི་འདུག་ནོ་ལེ། ཀ་ས་ཡིན་ཇུ་ལེ། ཀ་ས་ལྷན་རྒྱས། དེ་ནས་དག་ས་ཨ་ཞང་ལེ་མོལ་ལ་མཛད། ཁོ་ནང་ལ་བ་ལང་གསུམ་ཡོད་པིན། གསུམ་ནང་ནས་དག་ས་བཞི་ཡོད་པིན་མོལ་ལ་རག་སྟེ། དེ་བཞི་ནང་ནས་གསུམ་པོ་ཁོང་པའི་འོ་དེ་གན་ད་གི་ཕེ་ལ་ཅོ་ཕུཌ་པོའི་ཟན་ཙོགས་ཤིག་སོང་སྟེ་དེ་ཀ་ཁིན་ས་བཟོས་ཏེ་ཤི་ཟེར་ཏེ་ཨ་ཞང་ལེ་མོལ་ལ་རག། ཨིན་ན་ཙོགས་ལ་དག་ས་ཨ་ཅོ་ལེ་ཨེ་ཀ་སྐྱོད་དེ་ནོ། ཨ་ཅོ་ལེ་ཟངས་ལ་ཡུལ་ལེ་ནམ་བར་དར་བཞུགས་ནོ། དེ་ནས་ཨ་ཅོ་ལེ་ཨི་སྐོར་ལ་ཅི་མོལ་ཅེས་འདུག། ཨ་ཅོ་ལེ་དེ་ནས་ཉེ་རང་ཟངས་ལེ་ནམ་བར་དར་བཞུགས་ནོ། དེ་ནས་ཨ་ཀ་གི་རིབ་ལེ་བར་ཚང་མས་ཀ་ཟུག་ཤིག་ག་གན་ད་གི་ཕེ་ལ་ཡི་ཅོས་ཏེ་འདུག། ཡང་ནི་ཉེ་ཞའི་ཡུལ་ལ་དག་ས་ཙམ་ཞིག་ནོག་སན་སོང་དེ་སྐོར་ལ་ཨ་ཅོ་ལེ་ཅི་མོལ་ལེ། ཀ་ས། བ་ལང་ད་20 ཐལ་ཙམ་གྱི་ནོག་སན་སོང་ཡ་ལེ་ནོ། ར་ལུག་50 ཐལ་གྱི་ནོག་སན་སོང་། དེ་ནི་ཙམ་ཟེར་ན་ཁོང་གུན་ལ་ཧ་གོ་མི་འདུག་ཡ་ལེ། ཙམ་གྱི་ཀ་ཅ་ར་མ་ཧང་ཨི་ཟུག་མ་ཅོ། ད་ཆུ་མིག་ཚང་མ་བན་སོང་ཡ་ལེ། ཉེ་ཞ་མ་ནི་ཨ་ཀ་ཟི་དེ་ཁྱོད་ན་ཆུ་མིག་གུན་ན་བན་གོ། དེ་མ་ནི་ཆུ་མིག་མིག་མ་ལེ་མོ་ཡ་ལེ། དེ་ཀ་པིག་ནིག་སི་པོ་ར་ནོ་ཚང་མ་ལ་དོ་ཟང་ར་ཡོང་མཁན་སོང་སྟེ་དེ་ཀ་པིག་ནིག་ལ་འདུག་གོ་ནོ། ཕྱི་རྒྱལ་པ་ཡོང་མཁན་སོང་སྟེ་དེ་ཀ་ཀེམ་པིང་ལ་འདུག་གོ་ནོ། དང་དེ་ནི་ད་ཁོ་ཕྱི་རྒྱལ་པ་ཡོང་མཁན་ན་མེད་ཀ་ཡ་ལེ། འོ་ཟུག་ཟུག་ཆ་རུ་ནོ་ཀ་ས། དེ་ནས་ཨ་ཅོ་ལེ་དག་ས་ཉེ་ཞ་མ་ནོག་སན་མང་པོ་ཅིག་སོང་དེ་ནོ། དེ་ནས་ཨི་སྐོར་ལ་ཉེ་རང་ཕྱོགས་ནས་ང་ཏི་ཟངས་དཀར་ཨེཌ་མི་ནི་སི་ཊྲེ་ཤན་ཨིན་འགྲོ་གི་རིབ་ཨོ་སི་ཙོགས་ཤིག་ག་ཉེ་རང་ངི་ཞུ་ཤོག་ཅིག་ཕུལ་བས་ན་རི་ཀུ་ཨེསྚ་ཅིག་ཅོས་པས་ན་ཨི་སྐོར་ལ་ཉེ་རང་ལ་ཅོས་ཏེ་ཡོད་ན་ཉེ་རང་ལ་ཁོང་པའི་ཕྱོགས་ནས་ག་ཟུག་རི་སི་པོན་སི་ཅིག་ཉེ་རང་ལ་ཐོབ་ལེ། SDM སབ་ལ་ང་ཨེབ་ལི་ཀེ་ཤན་ཅིག་བཏང་སྤེ་ནས་ལེ་ཅང་ཐ་ཁན་ཅིག་མ་འོང་། OC སབ་ད་ང་ཨེ་OC སོ་མ་པོ་ད་ང་ཤེས་དང་མེད་ལེ། OC སྔོན་མ་ར་ན་སབ་ལ་ང་ཟེར་ཧོ་ཇའེ་ག་དང་ཟེར་ཏེ་ཧོ་ཇའེ་ག་ཀལ་ཧོ་ཇའེ་ག་པར་སོན་ཧོ་ཇའེ་ག་ཟེར་མ་ནི་ཅོ་མི་འདུག་ག་ལེ། མ་ནི་མ་ཅོས་ལེ། ཀ་ས། ལྷན་རྒྱས། དེ་ནི་ཨིས་དག་ས་ང་དང་མཉམ་པོ་ཡོད་པིན་ཟངས་ལེ་ནམ་བར་དར་ཨ་ཅོ་ལེ་ཁོང་ངི་ཙམ་ཞིག་ཡུལ་ལ་ཁོང་པ་ཙམ་ཞིག་ནོག་སན་སོང་དེ་སྐོར་ལ་མོལ་ཏེ་ཨིན་པིན། དག་ས་ཟངས་ལེ་ཡུལ་ལ་ཙམ་ཞིག་ནོག་སན་སོང་དོ། ཡ་གི་རིབ་ལེ་བར་ཚང་མ་གན་ད་གི་ཀ་བཞུགས་ཤེས་པའི་ཁ་ནི་ཁོང་ལ་ཁོང་པ་ཡུལ་པ་ཚང་མ་ཙམ་ཞིག་དཀའ་ལས་བར་དོ་འདུག། དེ་སྐོར་ལ་ཨ་ཅོ་ལེ་ཉེ་རང་ཨི་སྐོར་ལ་ཅི་མོལ་ལེ། ད་གོ་མ་ང་ཞི་གོ་མ་ཁོ་པ་ལེ་བར་ཁྱོང་རྒྱ་ལ་ང་ཞི་ཨེཌ་མི་ཤན་པ་ང་ཞི་ཞུ་བ་ཕུལ་མིན་གྱི་ང་ཞི་ཡུལ་ལ་ལུས་ན་མ་ལབ་ཁོང་ལ་ཁ་ཌ་ཊུས་ཏེ་ཁར་ཇི་ཏེ་ན་ཕང་ཅེ་མ་ལབ་ཊོ་ལེཊ་ཅོ་ཅེ་ད་ ཏེ་ཏེ་ནེ་ཨེ་རི་ཡ་སབ་སབ་ཕའི་ཅོ་ཁོ་པེ་ཝ་ད་ཙོགས་ཤིག་ཅོ་ལེ། སྔན་མ་གི་རི་བོ་སི་སབ་པེ་ཧམ་ཨེ་ཀ་ང་ཞི་ཡོ་ཅོན་ཨའོ་ཅོན་ཟེར་ཏེ། ཏེ་ནེ་སྟིང་ནེ་ང་ཞི་ཡང་དོ་བ་ར་ཟེར་བེ་ར་ན་སབ་ལ་ང་ཞ་མ་ནེ་ཨི་ཟུག་ཟུག་བ་ལང་མང་པོ་ཤི་ར་ལུག་ཤི་ཉི་ཞི་མ་ནེ་ཅང་ང་ཟུག་ཤི་མ་ཅོ་ཟེར་བ་སང་ནེ་ཁ་བདེ་ཐབས་ཤག་ཅིག་ཁོ་པེ་ཏུས་མི་རི་ལེ། ཉི་ཞ་གཟིགས་སེ་ནོག་དེ་རིང་། ཏེ་ན་ཙོགས་སེ་ང་ཞི་མ་ནེ་ཟངས་དཀར་ཨེ་ཤམ་སབ་ལའང་དག་ས་འགོ་པེ་ཟེར་འགོ་པེ་མོལ་ལེ་ཙོགས་ལ་ཞུ་ཤོག་ཅིག་ང་ཞི་པུ་ལ་ཅང་ལྟ་མཁན་མང་ཅང་ཅོ་མཁན་མང་། ད་ང་ཞི་ཡོག་ལ་ཕང་ནོག་ལེ། ཕང་ཁ་ཆུ་མིག་མ་མང་པོ་ཡོང་ལེ། དག་ས་ཆུ་མིག་ཚང་མ་ཆད་དེ་ཆ་རུག་ལེ་ད་ཡ། ཏེ་ནེ་ང་ཞི་མ་ལབ་ར་ལུག་བ་ལང་ཚང་མ་ད་རང་རང་ནང་ལ་ས་ཧམ་པོ་བཏང་སེ་ཧ་རེ་བོར་ཏེ་མ་ལབ་ཟླ་གཅིག་ཐལ་ཅིག་སོང་ལེ། ཅི་ཟེར་ན་ཤི་ཕི་ལོག་ཁྱེར་ན་ནི་ཤི་ཁོ་པེ་འོ་ཏེ་ཁར་ཇི་ལག་མ་བཟོས་ཏེ་ཚང་མ་བཟོས་ཤི་བ་སང་ནི་ང་ཞ་ནང་ལ་ས་ཧམ་པོ་བཏང་སེ་ཧར་དེ་བོར་ཏེ་ད་མ་ལབ་ཟླ་གཅིག་ཐལ་སོང་ལེ། ཏེ་ན་ཙོགས་སེ་དག་ས་ང་ཞ་ཁྱེར་ཏེ་རང་ར་ལུག་བ་ལང་ཅིག་མ་ཆག་ན་ནི་ང་ཞ་ཟ་རྒྱུ་འཐུང་རྒྱུའང་མེད་ཀྱག་ལེ། ར་ལུག་ཅིག་ཧྲལ་བ་བལ་བཙོང་ནོག་ལེ། བ་ལང་ཅིག་ཧྲལ་བ་ཆུར་ཕེ་མར་ཏུ་ཟུག་ཏི་བཙོངས་ཏེ་རང་རང་གྲོད་པའི་གུ་ཇུ་རན་ཅོ་ནོག་ལེ། ཏེ་ཏོ་ང་ཞ་ཏེ་ན་སོ་ས་ཁན་མེད་པ་སང་ནི་ང་ཞ་ལའང་མ་ལབ་སེམས་པ་ཟུར་མོ་ཡོངས་ཏེ་མ་ནི་ཧར་ཇ་ག་བང་བཏང་སེ་ང་ཞ་ཡུལ་ཕ་སོང་ད་ང་ཞི་ཀོ་ཤིས་ཅོས་པིན་ལེ་མ་ལབ། ཏེ་ཡང་ཁོ་པ་རྡུང་བཏང་སྟེ་ནི་ཨ་ཧོ་མ་ནི་མ་འགྲིག་ཁོ་པ་ཨ་ད་ཐག་རིང་ཅིག་ནི་གི་མ་ལབ་པེ་ནེ་ཀ་མ་ཅོ་ཡོང་དུ་ནོག། ཏེ་ཧིསབ་ཅིག་ང་ཞི་ཏེ་ནི་ཕ་ལ་ཟེར་པིན་ཁྱེ་ཞ་ཨ་ད་ཅིག་ཐག་རིང་ཅིག་ནི་ཡོང་དེ་ཀ་ལེ་ཧ་བདེ་མོ་ཅོ་ཅོ་ན་ཁྱེ་ཞ་ཁར་ཇི་ཀོ་ལ་མ་བཏང་ཁར་ཇི་མ་ཕང་བདེ་མོ་ཁ་བདེ་ན་ཏོང་། གཅིན་སྐྱག་པ་འུན་ཕི་ལོག་ལ་མ་བཏང་། ལེ་ཊིན་ཅོས་ཟེར་ང་ཞི་ཟེར་པིན། ཏེ་ན་ཁོ་པ་ནི་མ་ནི་ཧ་གོ་མི་རུག་ལེ་ཡ། ང་ཞི་ཅམ་ཅི་ཟེར་ན་འཇུ་ལེ། ཏེ་ནེ་ཧ་ཅོ་ལེ་དག་ས་ཉེ་རང་ཕྱོགས་ནེ་དག་ས་ཉི་ཞི་ཟངས་ལ་ཕྱོགས་ནེ་དག་ས་ཁོང་པའི་ཕྱོགས་ནེ་ཉི་ཞི་ཞུ་ཤོག་ཏེ་ཀ་ཕུལ་ཏེ་ར་ཏེ་ནེ་ཏེ་ཀ་ང་ཏི་ཟངས་དཀར་ཨེཌ་མི་ནིས་ཊྲེ་ཤན་ཕྱོགས་ནེ་ཙམ་ཞིག་ཁོང་པའི་ཀ་ལག་ལེན་རེ་མཛད་དོ་ཡ་མཛད་དོ་མཛད་དེ་མི་འདུག་ཏེ་སྐོར་ལ་ཧ་ཅོ་ལེ་ཅི་མོལ་ལེ། ཏེ་ད་རུང་ཚུད་པ་ང་ཞ་ཅང་ང་ཞི་ནི་ང་ཞ་ཐོང་ཟོ་ལ་ནི་མན་ཅག་ཀ་ཡོ་སོ་ཡོང་མཁན་ཅིག་མ་འོང་ལེ། ཀ་ས་ལེ། ཏེ་ནེ་ཨ་ཅོ་ལེ་དག་ས་ཨི་སྟིང་ནེ་ཨ་ཅོ་རང་ཅི་ཞུ་བ་ཕུལ་ལེ་ནི་ཨི་དག་ས་ཉི་ཞང་ཨེ་ཀ་ཙམ་ཞིག་སྐལ་ལས་བར་དོ་ཡོད་མཁན་ཚང་མ་ལྟས་ཏེ་ཏེ་ནེ་ཨ་ཅོ་ལེ་ང་ཏི་ཟངས་དཀར་ཨེཌ་མི་ནིས་ཊྲེ་ཤན་ལ་ཉེ་རང་ཕྱོགས་ནེ་ཅི་ཞུ་བ་ཡིན། ང་ཞི་བསམ་ཚུལ་ནི་ནང་མོ་ནི་ལག་པ་ཡ་ཡང་ཁོ་གི་ཧ་བ་ལ་གི་རིབ་ལ་ལ་ཤོ་ལ་མི་ནི་ཁྱོངས་ཏེ་མན་ཁོ་ཧོ་ཉན་ཅེ་མ་ནོག་ལེ། ཁྱོང་རྒྱ་ལ་མ་ནི་བདེ་མོ་ཅོས་ཏེ་འདུག་ས་བ་ས་ཚང་མ་བདེ་མོ་ཅོས་ཏེ་སབ་ས་ཕའི་ཇ་ག་ཚང་མ་སབ་ས་ཕའི་བོར་ཆེ་ཏུ་ཟུག་ཞིག་ཁོ་བའི་སི་ཀིམ་ཅིག་ཅོས་ཏེ་ཁྱོང་ན་མ་ནི་ང་ཞི་ཕྱོགས་ནེ་ཨེཌ་མི་ཤན་ལ་ཞུ་ཅེན་ལེ། ཀ་ས་ལྷན་རྒྱས་ཏེ་ནེ་དག་ས་ཟངས་ལེ་ཡུལ་ལ་ཙམ་ཞིག་སྐལ་ལས་བར་དོ་རག་དུད་འགྲོ་བ་ལང་ཚང་མ་ཁོང་པ་ཤི་མོལ་ལ་རང་བོ། ཏེ་ནེ་ལྷན་རྒྱས་ཏེ་ནེ་ཁོང་པའི་ཙམ་ཞིག་སྐལ་ལས་བར་དོ་ཡོད་མཁན་ཚང་མ་ང་ཞི་ཅེ་ནལ་བརྒྱུད་དེ་ང་ཏི་ཟངས་དཀར་ཨེཌ་མི་ནིས་ཊྲེ་ཤན་UT ཨེཌ་མི་ནིས་ཊྲེ་ཤན་ཚུགས་པ་འཕྲོད་བཅུག་ཅེས་སི་ང་ཞི་ཕྱོགས་ནེ་བརྩོན་འགྲུས་ཡིན། ཏེ་ནེ་ཨི་སྟིང་ནེ་ང་ན་ངའི་ཟངས་དཀར་ཊི་བི་ནིའུས་ང་ཏི་ང་ཞི་ཊིམ་ཚང་མ་ལ་དགོངས་པ་སལ། ཏེ་ནེ་སྟིང་མ་ཡང་ང་ཏི་ཟངས་དཀར་མི་མང་ཚང་མས་ཅི་སྐལ་ལས་བར་དོ་རིག་འདུག་ཏེ་ཚང་མ་ཁུར་ཏེ་ང་ཅག་ཉི་ཅང་ཚུགས་པ་མགྱོགས་པ་མཇལ་ནེ་ཏེ་ནེ་ཏེ་ཚུགས་པ་ཐུགས་རྗེ་ཆེ་ཇུ་ལེ།